เสรณากองเนี่ยกันกองนี่โลกะหลูတွေကกันกองจินจาหลูไร้หลูไร้ဟာกันกองจินจากันกองจินเสรณากองหมดหลูเลยလို့ဆိုเสรณากองမှာกันกองမယ်ဘာကြောင့်လဲလို့ဆိုရင်ကံဆိုတာเสรณาကထုတ်လို့တာဖြစ်တယ်တော့ เสรณาဆိုတာစိတ်နေသဘောထားနဲ့ရှင်းပြပြီးတော့လာတဲ့အရာတနည်းအားဖြင့်ပြောမယ်ဆိုရင်စိတ်နေသဘောထားကောင်းမွန်တာစိတ်ထားကောင်းတယ်ဟုတ်စိတ်ထဲမှာစွမ်းမိပြီးဖြစ်တဲ့ကုသိုလ်ကောင်းမှုလုပ်ဖြစ်အောင်တွန်းအားပေးတယ်အကုသိုလ်လုပ်ဖြစ်အောင်တွန်းအားပေးတယ်ဆိုတဲ့အဲ့ဒီစိတ်ထဲမှာဖြစ်ပေါ်လာတဲ့ intention motivation volition english ကိုယ်ကိုယ်တေချာစဉ်းစားကြည့်တခုနှစ်ခုလှုပ်တော့မယ်ဆိုလို့ရှင်စိတ်ထဲမှာအရင်ဖြစ်ပေါ်လာစိတ်ထဲမှာဖြစ်ပေါ်လာတဲ့အတိုင်းလှုပ်လိုက်တာဖြစ်တယ်အဲအမှတ်တမဲ့လှုပ်လိုက်တာရောမရှိဘူးလားဆိုတော့ရှိတယ်သို့တော့တော်တော်များများကိစ္စတွေဆိတ်ထဲမှာဖြစ်ပေါ်လာပြီးတော့မှလှုပ်တာတွေပဲများ ကောင်းတဲ့အလုပ်တစ်ခုလုပ်ဖြစ်ဖို့ဆိုတာစိတ်နေသဘောထားကောင်းမှကောင်းတဲ့အလုပ်လုပ်ဖြစ်စိတ်ထားကောင်းမှကံဆိုတဲ့အလုပ်အမှုကိစ္စကောင်းမှဖြစ်ကံဆိုတာအမှုကိစ္စကိုခေါ်တယ်ကိုလုပ်လိုက်တဲ့အမှုကိစ္စဒါပေမဲ့စေရနာကောင်းမှကံကောင်းလူများကတော့စိတ်စေရနာကောင်းမှု ပြင်ရမယ်ဆိုတာဒီနေရာမှာအသိရှိပါတယ်စိတ်စေတနာကောင်းဖို့ပြင်ဆင်မှုမပြည့်ဝဲနဲ့ကံကောင်းအောင်ကြိုးစားလို့ရှိရင်ကံဆိုတာကောင်းလားဟုတ်လူတိုင်းလူတိုင်းဟာကံကောင်းနေကြတယ်ကံကောင်းလို့ရှိရင်အကျိုးပေးကောင်းတယ်အကျိုးပေးကောင်းတဲ့လူတွေကိုကံကောင်းတယ်လို့ပြောကြအနေကလွန်မြောက်လာတဲ့အခါမှာလဲအော်ကံကောင်းလိုက်တာနဲ့ပြောကြ ศีลอุสาโตดแต่ละเนี่ยกันก้องเนี่ยหลุดเปล่าอจูปอละได้คําว่ากันก้องเนี่ยหลุดดูเนี่ยก็เปล่าจ้ะผิดทั้งตัวอจูไม่ปอเก่งก็เสรณากองสรุปอติมันปิ้วหลุดเพราะเสรณากองมากันก้องมากันก้องมาอจูเวก้องเหมือนดูสรุปแล้วก็เนาะเออดูได้ดูได้บ่งี้ดูดิสิทธิ์ท้าเสรณา มันกันပြီးတော့စိတ်ထားကောင်းအောင်ကြိုးစားဖို့ပါအရေးကြီးကိုလုံးတဲ့လုံးရသည်တစ်ဖက်သားကိုထိခိုက်နစ်နာတဲ့အလုံမျိုးပဲဖြစ်เสียတစ်ခက်သားမှာကောင်းကျိုးချမ်းသာတွေရသွားတဲ့အလုံမျိုးပဲဖြစ်သည်မိမိကိုယ်ကိုထိခိုက်တဲ့အလုံမျိုးလည်းဖြစ်เสียဘူးသူတစ်ပါးကိုထိခိုက်နစ်နာတဲ့အလုံမျိုးလည်းဖြစ်เสียဘူး အကျိုးဖြစ်ပေါ်လာတဲ့အခါမှာလည်းဒုက္ခကိုဖြစ်စေတတ်တဲ့အရာမျိုးမဖြစ်စေရဘူးလို့စိတ်ကောင်းနှလုံးကောင်းထားပြီးတော့အတိဉာဏ်နဲ့စင်ဉ္ဒုံတရားနဲ့ပြုလုပ်မယ်ဆိုရင်ကံကောင်းလာမှာတေချာကံကောင်းလာလို့စိတ်ကောင်းစေရနာကောင်းထားပြီးလုပ်တဲ့များကံကောင်းလာလို့ရှိတယ်စိတ် စိတ်ကောင်းစေရနာကောင်းမှာဘာနဲ့တွဲဖက်လာတော့ဆိုအတိညာနဲ့လည်းတွဲဖက်လာတတိနဲ့လည်းတွဲဖက်လာအတိညာရှိမှစိတ်ကောင်းစေရနာကောင်းဆိုတာလည်းဖြစ်လာတတ်အကျိုးသက်ရောက်တဲ့အခါအတိညာကင်းမဲတဲ့ပုဂ္ဂိုလ်ရဲ့စေရနာဟာစိတ်ထားဟာတခါတည်းရမှာအကျိုးမဲ့ကိုဖြစ်စေတတ်သေးတယ်ဒါကြောင့်မို့ เสรณากောင်းရင်ကံကောင်းတယ်အဓိကပါဘုရားเสรณากောင်းတယ်ဆိုတာ
အတိကြံလဲပါလေစဉ်းစားဆင်ញမှုတွေတတိထားမှုတွေဆိုတာတွေနဲ့ပတ်ပိုးထားတဲ့ကောင်းတဲ့လုပ်တွေကိုလုပ်ဖြစ်အောင်လုပ်တဲ့တွန်းအားတစ်ခုကောင်းပြီဆိုရင်ကံကောင်းမယ်ရောကံကောင်းအောင်ရေရရချေဖို့လိုသလားကံကောင်းအောင်ညမနေကမှာရောရေရရချေတယ်ဆိုတာကုသိုလ်လုပ်တာတွေပဲများပါ အခုတို့လုပ်ပြီးရေရချေတာတော့ကုသိုလ်ဖြစ်တာပေါ့အဲ့တော့ကုသိုလ်နဲ့ရေရချေတယ်ရေရချေတယ်ဆိုတာမကောင်းတဲ့ကံတွေကိုအဝေးပို့ပြစ်တာလုံးလို့ရလားလို့ဆိုတော့ရတဲ့အတိုင်းတာတစ်ခုကြောင့်ရှိတယ်ပေါ့မရနိုင်တဲ့အတိုင်းတာလည်းရှိတယ်ပေါ့ကံစိုးက ရောမှုချုပ်ကြိုင်လာပြီဆိုရင်တော့ကံကောင်းအောင်လုပ်လို့ရေရချေလို့ရမှာမဟုတ်ဘူးအေးတမန်ကံလေးတွေကိုအားရှိတဲ့ကုသိုလ်ကံနဲ့ပြောင်းလဲအစားထုတ်ပြီးရင်တော့ကံကောင်းလာစရာရှိတယ်တို့တော့ဘုန်းကြီးတို့တွေတတိထားဖို့ရတော့ ပဲကိစ္စမှာမဆိုစိတ်ကောင်းစေတနာကောင်းထားပြီးတော့အလုပ်လုပ်လို့ရှိရင်ကံကောင်းတယ်လို့ဒီလိုပဲမှတ်ထားစိတ်ကောင်းစေတနာကောင်းတဲ့လုပ်တဲ့မြအရာများဟာကောင်းတဲ့လုပ်ရည်တွေဖြစ်လာကောင်းတဲ့လုပ်ရည်တွေဖြစ်လာသည့်အတွက်ကြောင့်ကောင်းယူချမ်းသာကိုဖြစ်စေနိုင်တယ်အခုနေ့စနေအမြဘုရားဘာသာကလျာဏယူဝါလို့ပါဠိလိုခေါ်တဲ့ ပွားရပြီးအသိဉာဏ်ကြီးမှုပြီးတော့မဟာထုတ်ညသပိတ်စေတံပွဲစီမံဆောင်ရွက်ပြီးကုသိုလ်တရားဖြစ်ပွားဖို့ရလောက်ကြတာဖြစ်ရှင်းဖြစ်ဟောင်းအောင်းမေးပွဲအနေနဲ့ဒါနကောင်းမှုလုပ်ရိုးရိုးဒါနကောင်းမှုလုပ်တာမဟုတ်ခဲနဲ့ တစ်ချိန်တုန်းကဖြစ်ပေါ်ပွားခဲ့ဘူးတဲ့ဇာလန်းတပုတ်ကိုသင်္ကန်းစာယူပြီးတော့ဒီဇာလန်းမှာလို့ကုသိုလ်ရဖို့ကံကောင်းတဲ့ပုဂ္ဂိုလ်တွေကိုရွေးချယ်ပြီးတော့ကုသိုလ်ပြုပြအောင်ဖန်တီးလှုံ့ဆောင်ပေးတယ်လို့စိတ်ဝင်စားဖို့ရဖြစ်အောင်လုပ်ပေးတယ်လို့သူတို့ဆိုတာပေါ့နော် ဒါကအတိတ်တုန်းကဂေါတဘုရားရဲ့လက်ထက်မှာတောတိမြို့ကတထေးသားကလေးခုနှစ်အရွယ်မှာပဲသင်္ကန်းဝတ်သွားပြီးယဟန္တာဖြစ်သွားတယ်ပန္တိတသာမဏေဆိုရှိအဲ့ဒီပန္တိတသာမဏေရဲ့အတိတ်ဘဝတစ်ခုအလွန်ဆင်းရဲခဲ့တဲ့လူဖြစ်လို့သူ့ရဲ့နာမည်တောင်မခေါ်ကြပဲနဲ့မဟာဒုက္ကတဆိုပြီးတော့ခေါ်တာ အဲ့တော့မဟာဒုက္ကတဆိုတာအလွန်ဆင်းရဲတဲ့ပုဂ္ဂိုလ်လို့ဒုက္ကတဆင်းရဲဒုက္ခရောက်တဲ့ပုဂ္ဂိုလ်ဆင်းရဲတဲ့ဆင်းရဲသူလို့ဆိုတဲ့အဓိပ္ပာယ်မျိုးနဲ့ဒုက္ကတလို့ခေါ်တယ်အဲ့တော့ဒုက္ကတကိုပါဠိလိုရေးတဲ့အခါမှာဒါတွေတစ်ချောင်းကြီးထုနဲ့ခန့်ငယ်နှလုံးဆင့်ပြီးနောက်ကတာဝန်မှုနဲ့ဒုက္ကတလို့ရေးတော့ မဟာဒုက္ခကိုရေးတဲ့အခါမှာလည်းခန့်ငယ်နဲ့တတ်ပြီးတော့ရေးရမှာဖြစ်တယ်ပေါ့နော်။ကာကြီးနဲ့တတ်ပြီးရေးလို့ရှိရင်တော့ဒုက္ခဆိုတဲ့အဓိပ္ပာယ်မျိုးရောက်သွားနိုင်တယ်ပေါ့။ဒါကြောင့်မို့မဟာဒုက္ခအကြောင်းကိုရေးမယ်ဆိုရင်ခန့်ငယ်နဲ့တတ်ပြီးတော့မဟာဒုက္ခတမဟာဒုက္ခ။ကတ္တဆိုတဲ့စကားလုံးကိုဖြုတ်ပြီးတော့မဟာဒုက္ခကိုရေး။အဲ့တော့ခန့်ငယ်နဲ့တတ်ပြီးတော့ရေးရမှာ ပါဠိတပ်ပုံမှန်တယ်မြန်မာရေးထုံးမှန်တယ်လို့ပြောအောင်ဒါလည်းလိုအပ်တယ်ပေါ့เนาะမြန်မာရေးထုံးမှန်မှန်ကန်ကန်ရေးရင်မဟာဒုက္ခเนาะမဟာကတော့လွဲပါတယ်ထုတ်ကြတယ်ခါကြလို့ရှိရင်ခန်းငယ်နဲ့တတ်ပြီးတော့ဒုက္ခရေးတာဝန်မှုတတ်ပြီးရေးလိုက်လို့ရှိရင်ဒုက္ခဆိုတာဖြစ်သွားတယ်အဲ့တော့အဲ့ဒီရေးထုံးနေတယ်မရေးပဲနဲ့
महादौ ये ने सोलो महादौ के सोरे पौकानी लाभ से जाओ खांगे ने तपी अतको खांगे महादौ ये दे वेमा से जो बगो रोजो भारदी म्यूमा से जो बगो तने लोमा तने सारो एवं से लुटिया तीन तम खेले तो सही निरा रे कौनी जाओ सिर ना कौन तुहा कं कौन द्वार कं कौन चुबेरे कौन द्वार तो नमे जी गो सो चाहिए दे महादौगटा महादौगटा सुरे नमे सो ने चाहिए टगे रुहा आलो डी सल वो धीरे टाइम पनी ठाता पनी ये कदवा भैया लेठेगा अटे पौवा टखू भारदी यहां नाम छो कदवा पौरा चौना घरवा बोरा पोगे पोने कदवा फैया कदवा फैया लठे मा दूरिए नाउ सिरे दूरिया लुरो लुभाने यारे घरवा बोरा जाऊ रे खा जा रहा जुजो कौने लुगा लेबो बो डबो लाऊ कदवा भैया लेटे डे लुगौने मैडम यहाँ रहे सो अरे माँ भरा नदी की वो खी चुआ ला कदवा बोरा तथे मटिया हरो भा हो ले सो लुरी लो सौ ने पद भी मदा से पाबो अरिमा हरे देखू सिरना आलो कंडे आए चुपे मु ते फोरे फोजा चे देखू हर लुरीव हा कोई नोट लुरे तुम यहाँ मटाइटो मु दुटियाँ गारो तुम यहाँ टाइटों ने कोई नो मसलू दुटियाँ गारो कोई मसलू दुर्वा ले टाइटों नौटिया कोई लूरे दुर्वा ले टाइटों ने लू म्यू सा ले म्यू तो देखे माले रहा सिनेमा में सिनेमा में डिटाइम में कुआ गो लुरे तुम यहाँ लुओ बताइटो सुरे पगू लेरा ए तुम यहाँ लाइ लु खाने कुआ रो लुहु सुरे लुले सिरा कोले लुहु तुम यहाँ लु मखाऊ सुरे लुले सिरे कोले लुरे तुम यहाँ लु खाने टाइटों बेरे सुर पगू लुरे सिरे अरे पगू म्यू लो या दे हा ले म्यू को ब्यान दे रे तुरु या रे चो चेसु हालवे मदुनी रे चो चेसु को या टीटिया रे को व्यसो या मदुनी रे चो चेसु सोरा पा कोशीरा को लु रे पक्को हा लु चेन जाओ छिलिया बवा मा सीसे औसा म्या ब्या रे सोरे चो या बाबिलु रों सो कान ये तबो दिया गा तुआ ตุ๊บเปลี่ยนหมู่โลขอเลยโกลุเนี่ยกันกูที่ตุ๊บเปลี่ยนมาเลยไอ้ตุ๊บเปลี่ยนน่ะหากูอ่ะไปดีด้วยจองกูยาดาตุ๊ยตุ๊บเปลี่ยนหมู่โลขอกูอ่ะหลุหมู่ตั้งกูปิฏิด้วยจองกูอ่ะยากูลุไล่แต่กันอ่ะตุรวาโกยาสีดาဖြစ်လို့ไอ้ตุรวาโกยาสีတယ်ฐานะก้าวหมู่นี้กูเปลี่ยนยาสีတယ်สุจุตุ๊บเปลี่ยนไป ไอ้ตัวรบ้าโกไตต้นเนี่ยสุดะปกโกจ้ะลาบาหลุจ้ายอ๋อหลุบาสุบีไตต้นเนี่ยสุดะปกโกจ้ะ
Go take don't look the good of Gamu low like be solution. Do ha go neck make pet people. Go take don't look the less to be a dog. Take don't look to be a dog. Good of Gamu in loops at dog at Poco de Alma. Go your misery abound in the Kupchet dog. I don't do ha misery abound in yard at all. To be out, I don't be a half him. Where misery bonding in ya. Eddie near Lima. Louis, Sise Osa Chana, Goyare, tight don't lotion abounding in yard. Era who young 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 beer or chill like their cup. Malu solution, Mayabu bomb. Chilia Wama, Pisosa, Yashim. But I don't know so you may say machine. Because we want machine. Any day check, yes, I'm a horror. Do that, Luby, but I don't know so you chill ya go, my chana, Joe, what all that bounding are they? I don't know that I don't be good, I'm a loser. Chill ya, yelly, I go, my bounding, chana, yard or levy, Pisosa, Shabba. Lulemelu, dilemma, I don't move so that Poco. Chilia, Dilia, Mama, Senior, the goody, the count Jebo, Yaudi. Lulemelu, I don't air so that Kudu, Namulo, so on load at Poco. Chilia, Mama, Chana, Lucale, Yare. Missing thing, I bound the name Yare, so that Joe. Rocco loaded, load the cool. A jewel group, she bossy. A jewel group, she bossy. Any loom, yes, of Yaga. Lugia, a joe jesuit, Dagdonia, joe jesus. Tinago, Gadua, Yaga. Be that my holiday. I deana be that hair. A divina, Joe, one a bogo dear. Sigwinsar. Nagilia, one my chana, Joe Wabi, a bounding yard and Pogo chair on Halobe. Good old New Yaw on Halobe, a June the Mew Kazaya on Lobe Lusu. Do what? Do go right, let's do it, I don't take donate, so it. Look good, look. I didn't look good, look good. The Yahweh be there come, just on Yahoo shop. ชินญาจ้อละเนี่ยตางาฤดูซ้อมดูบะยาซีเนี่ยเพียงตางาแลจ้อละอะบะณตองหนองจ้อละบะณบะตองอยู่มาแลเลยสอชินญาตางาคงตูตองอยู่วะโดยตัวฤดูว่าตางาณตองลงตูดัดไหนน่ะเราไม่รู้โดยตัวตูก็สึกกู้ยะเลยอารมณ์ดิเป็ดไล่เป็ดปีได้คํา อย่าแท้มาไล่แลนพี่တော့นุษย์สอนุษย์สอนได้ไตตอนตูตางาณตองเนี่ยเนี่ยก็สนับเป็นได้กดตัดไหนตะหลอกคั่วพี่တော့สนดูดันญาโพสอพี่တော့ไล่พี่တော့ไตตอนเนี่ยไตตอนเนาะตระเตยาชื่อได้ดูเนี่ยแหละลักษณะตูก็อบานะเสตองอยู่มั้ยตูก็เสบ้าตองอยู่มั้ยเนี่ย กดตาวอยู่ในเนี่ยอไตตาดิตะคู่อย่างดูดิฮะดิทุกสิ่งอันนี้อมัคคัญญะไอ้อมัคคัญญะนี่อารมณ์โหซึมมาไล่ตัวไล่ไปแล้วไตโดนุษย์เลยอารมณ์นอกมาไอ้บารณสีမြို့มาอล้นซึ้งเยได้หลุดียวเนี่ยตัวเป้ๆมาတွေ့တယ် ไอ้หลุเยบัวโตตนาตนาเลยสอไม่ရှိလို့မလူမလူလို့မရှိဆိုတဲ့တန်တရားတွေကသူထွက်မှာမဟုတ်ဘူးဒီလိုခွင့်ကောင်းချိန်ကောင်းနေရတဲ့ချိန်လေးမှာသူလဲလှူသေးတယ်ဆိုပြီးတော့သူ့ကိုတိုက်တွန်းတယ်တိုက်တွန်းတော့ဘယ်မှအချိန်မှာတော့အဲ့ဒီသူကသူ့ဘာမှမရှိတာမရှိတော့သူကငင်းနေပေါ့
ये ना कोना लो मैं मेसी लो मलू मलू लो मेसी सोए मैं बेरो मासी मामा को भावे फिर फिर मैं कोटा नहीं ने लो आने लो लो बीच लुवाला दबाता नहीं दबा नबाता नहीं नबा लुवाला टाइटो ने कहा सही बाबा भी हो होता है गामा चिले एंगा शिरा को आंकु को लो लो लाई लो शे सोंडे ना डॉ का नहीं मामा သူဟာအိမ်ပြန်တယ်အိမ်ပြန်ပြီးတော့အိမ်ကအမျိုးသမီးနဲ့တိုင်မင်းတော့အိမ်ကအမျိုးသမီးရတယ်မငင်းွယ်ဘူးစေရနာကောင်းတယ်စိတ်စေရနာကောင်းကောင်းတယ်ကျမတို့အတိတ်ဘဝတော့ကဘာမှမလှူခဲ့လို့ဒီဘဝဆင်းရဲအဲ့တော့ချစ်တဲ့နေနဲ့ကျမတို့ဒီနေ့အလုပ်ပုံလုပ်ပြီးလှူချရအောင်ဆို အဲ့လိုမျိုးသမီးရတယ်တရားတရားထက်ထက်နဲ့အဲ့လိုပြောစိတ်အားတွေပို့ပြီးတော့တက်ကြွတက်ကြွလာပြီးတော့အဲ့ဒီနေ့မှာသူကတက်တက်ကြွကြွအလုပ်တွေလုပ်တယ်ပေါ့တထဲအိမ်သွားပြီးထင်းခွဲတဲ့အလုပ်တွေလုပ်တယ်တက်တက်ကြွကြွလေးလေးတချွန်ချွန်တစ်ချင်းလေးတည်းနဲ့လုပ်တဲ့အခါခါတိုင်းလို့ပြင်းပြင်းရောမဟုတ်ဘူးဒီနေ့မှာသူကအလှလှချင်းလို့တက်တက်ကြွကြွလုပ်တယ် တတိယအကက်ခပြီးမင်းဒီနေ့တည်းအလုပ်တွေကြိုးစားပါလားဆိုသူပြောတယ်ကျွန်တော်တခြားကြောင့်မဟုတ်ဘူးလက်ပြင်ကတန်ခါတော်ဆုံးကပ်ကိုကျွန်တော်တာဝန်ယူထားတယ်ဒါမှမဟုတ်ကြိုးစားတော့ပေါ့ဟောသူစိတ်ဓာတ်စေရနာကိုဘယ်လောက်ကောင်းပါတော့နော်ဒါအတွက်သူလုပ်တာပင်မခံပြီးတော့လုပ်အဲ့တတိယကြီးကလည်းသူစိတ်စေရနာကိုသဘောကျပြီ ပို့ပြီးတော့ပေးတယ်သူစုကတ်လို့ရအောင်လို့ဆိုပြီးတော့လောအကန်အနေနဲ့ဆန်တပြီနောက်ထပ်ထပ်ပြီးတော့ဆန်တပြီဆိုပြီးတော့အပူစုပေးအဲ့ဒါလို့သူဟာစုကတ်ဖို့အတွက်ဆန်အစင်စိတ်ရလောအကန်တော့ သူကသူစနီးကလည်းပဲမောင်းထောင်းဆံပြတဲ့အလုပ်ကိုကြိုးစားလုပ်တဲ့အခါဘုရားဆန်ချမ်းသာတဲ့လူတွေကသူကြိုးကြိုးစားစားလုပ်နေတာကိုကြည့်ပြီးမေးတော့ခုနကလိုပဲသူတန်ခါတော်ကတောင်းဝန်ယူထားတဲ့ဆုံးကမယ်အဲ့ဒါနဲ့တည်းပဲစိတ်ထဲမှာသဘောကျပြီးတော့သူ့ကိုလည်းပဲရရရောရောလောအကအပြင်ပေးလိုက်တာ သူတို့ဇနီးမောင်နှံရောက်ရတဲ့ဟာလေးနဲ့ဆုံးကပ်ဖို့ရအစဉ်ပြေပါဆုံးတွေ့ကခုလုံးသွားစိတ်အားတွေတက်ကြွနေတယ်ခင်းဒီဟင်းရွှေရှာပဲဆိုပြီးတော့ကန်းကြီးသွားဟင်းရွှေရှာဟင်းရွှေရှာတဲ့အခါအလုပ်တစ်ခုရလာမဖမ်းနဲ့တံငါးတွေကဖမ်းပြီးသားငါးတွေကိုတောင်းပြမောင်းမှထားတဲ့အချိန် အဲ့ဒီငါးတွေသူ့မြင်တဲ့အခါကျတော့မင်းအလုပ်လုပ်မလားငါတို့လုပ်ခိုင်းကြရရှိတယ်ဆိုတော့လုပ်မင်းကြပန်းအလုပ်သမားကိုသူကငါခိုက်ခိုက်လုပ်ဆိုတော့ငါးတွေအကောင်တွေရွေးချယ်ပြီးတော့အကောင်တူတဲ့ငါးတွေကိုအတွဲအတွဲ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 နော်အကောင်ကြီးတာတွေတွဲစီအတွဲလိုက်ငါးတွေကိုတွဲခိုင်းချိုးနဲ့ချီပြီးတော့ငါးတွေကိုတီးခိုင်းတာပေါ့ငါအသေး အဲ့ဒါနဲ့ကျိုးကျိုးဆန်းဆန်းသူလှုပ်လိုက်ငါးတွေကိုတွဲမြိုတွေကလူတွေကလည်းဆုံးကပ်ပါဆိုတော့အဲ့ဒီနေ့မှာကန္နာဆင်းပြီးတော့ငါးတွေဝေကြသူတွဲသည်များငါးတွေအကုန်လုံးရောင်းလို့ရအဲ့လိုငါးတွဲတွေကအကုန်လုံးကုန်သွားတယ်ကုန်သွားတော့သူ့လှုပ်အားခအနေနဲ့ပြီးစရာငါးတွဲမကြံတော့ မကြံတဲ့အခါမှာခုနတက္ကသေရကသူတို့ငါအကောင်ကြီးကြီးငချင်းကောင်အဲ့ဒါကိုသူတို့အိမ်စားဖို့ဆိုပြီးတော့တဲတဲ့ဖွက်ထားတာရှိတယ်။အဲ့မရှိတော့တော့အဲ့ဒီအကောင်ပဲသူ့ကိုလှုပ်အားကအနေနဲ့ပေးလိုက်တာဆိုငချင်းသားရသွားတယ်။အဲ့ဒါနဲ့အိမ်ပြန်ပြန်ပြန်ပြီးတော့ချက်ပြုတ်တယ်ပေါ့နော်။
तू ये सही से रहना रहेगा ऐसे ही चाहिए मुट्ठे चौंने रहा लोंटे चौंपी रहा लोग ने पहले हाँ वो तो सुनकर यहाँ पैसा मती वो यहाँ डे मार तंगारे वो सुनकर मैं सो युवचले तो चूसा ऐसे लोने सही मटारे को ना टाइटन नोज़ रह लिया सही नहीं पीला ही सेवा बाले से เตเซงาเตจูเรลูกนี้อกุโลซินแดงกุปิมะเนตังฆาริเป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 ตอเลยจ้าตังฆาณตองหาตะวามาไม่จังออกปี้ตอเอตุตเตตังฆาเบมะเลลุตวามีเตียวตะบาเรซอรโหลูอ่ะซินไม่เต็มมีอูมีตอซินไม่เต็มมีได้คาตุตเตตังฆาไม่จังออกหางาไม่ตอเรเมนด้วยกู มันลงไปตัวไต่ตาไต่ลงได้อ่ะดิกองเสียนดาสรแล้วไหนมาไม่รู้สุดเลยสึกก็ขับบ่ผิดไปสึกยังไม่ทําไปตู้ด้วยตางาไม่อยากผิดไอ้ตางาไม่อยากเจ้าหาตู้ด้วยกันกองหมดผิดแล้วปะเนาะไอ้อัจฉะกูอยู่พี่รอดีกรณีขึ้นมามหาดุญาตะเพศสุไปแล้วไม่พอกนี่จ้ะ ตุหากันกองตุเดียวผิดตัวบาลุกันกองเลยสุศีรณากองหมดเปียสิศีรณาตากองตัวไอ้ฉิไอ้ลูกตุด้วยตางาไม่อยากรู้เลยเปล่าเลยเหรอไอ้หลูอ่ะวันเนี่ยปันเนี่ยเนี่ยอ๋อให้ไปหมดเลยเบี้ยจ้าได้หลูเนี่ยบาผิดตาลงบาผิดตาลงเปียไอ้สิ่งไม่ได้หลูไว้ปิดติญญาน่ะบ่ห่มน่ะบ่ทุกข์เนี่ยมันเลยจูซ่าสรุป ตัวมาเปียวรอซอไอ้หลูเปียช่ออ่ะมาหลูใส่กระปุเนี่ยตางารอไม่ใช่หรอกกองตัวดิได้แม้เจ้ามากัตตวะพญาเจ้าเนี่ยไม่ถั่วเตียวเจ้าเนี่ยไม่ถั่วเตียวไอ้เมษสอพญาเจ้าเนี่ยคณะกุฤตไตเนี่ยมาตะกาเป็ดตาบุญมาแล้วไม่วินเยพญาสิแม้ไอ้มาตะกาพ่นเนี่ยเฉยพญาก็ยังอย่างเป็ด เป็นการก้าวมาเลยไหมคุกเข่าเมเนี่ยการก้าวมาด้วยนะเบช่าเอเรลูเอวดันเซเนเรลูเดียวเซซีรนาเรียกอารมณ์ทัดตันไปแล้วตัวเบี้ยวเรื่อยใดก็ตัวเบี้ยวเทรนด์ตรงเนี่ยจังสิโออุติตัวลูกอะไรสุดๆเปียเปียเซียนาสุดที่ลูกอาจารย์บ้านลูกธรรมะสุดลูกได้กันที ที่กองยูพยายามเป็นไหนเนี่ยกองยูไม่รู้สมิวไอ้หนามาพยายามเป็นมันลุช่องนี่นะตะทีดิเมนซูยาซาดิอัมมัดจีดิพยิงกูไรป่าพยิงกูไรป่าเนี่ยพยายามถั่วไหลเป็นไหมสมิวอ่ะขึ้นยี่ช่องนี่จ้ะตุ้ดตัวเนี่ยข้าจ้ะที่ดูว่าตรองซาเป็นส่วนใหญ่เห็นจ้ะลาดาวน์ดันเดมาลุสมิวดูเราดูว่ามันตาจ้ะ เอ็งนั่นเดี๋ยวขึ้นกองยาตัวเว้นตัวอะไรกันตัวพี่ยากะแต่ก้าวขึ้นไปแล้วทุ่นละไรเด็ดเช่นตัวก้าตัวพี่เราอ่อนเสียเนี่ยดูเดียวมาตัวพี่เราชิมยาปลาเลยสิแล้วส่วนพี่ยากะตัวตัวไปกูอะไรดูเลยเท่ๆเอ็งอะการกองสูบเชียวคุกิดเดอร์เอ็งมีอาตัวไปสูบไม่พอทำออนไลน์มาดูเปล่ามาเนาะ ว่าเราพยายามกูเรียนไปเลยทั้งแล้วส่วนพยายามดูแลเธอตัวเองก็ตัวไปเอาตัวไปไปเลยลูกตัวไปอยู่ดูการก้าวหน้าดูเรื่องสิ่งนั้นแล้วก็รู้ว่าพยายามอะตัวไปไปเลยลูกตัวไปทำอะไรลูกว่าเราพูดอยู่ว่าอะไรอย่างนั้นตัวไปเลยยังไม่อยู่เลยเนี่ยนานาเมนาร์ตัวไปไปเลยได้อยู่เลยไปได้ข้าจะตัวติงเอาอะไรอย่างนั้นพอเวลาจะไปการก้าว อากูเลยเอ็มดันเซียเรลูดาเดลูเดียวอมวยส่งลูเดียวถ้าจะว่ามหาเด็กก็ได้อมวยส่งลูเดียวอย่างเล็กแท้กูยังสอบยังตัวไปไปเลยไปดูว่ามันอยู่ยังพยายามไปทางเดินตัวไปส่งตัวอยู่ตรงนี้ฮังกูจ้าเนาะพยายามตัวไปกูอยู่ไปเนาะเอ็มเป็นตัวพยายามจ้าลูเดียพยายามไปเนาะที่ตัวไปตู้ไปบ้าง
तू पीवाने पिया मैं पे तो वही गुरुदेव वहाँ पे मैंने ऐठी आऊँ तो टन्ने में मैं शाम में जब सब जाकर नवा लाइट चौंका तो एक आदेश ऐ नवा मूलो ये नाम दियो जब सब जाकर चौंका रहेगा जब सब जाकर ये दिगुरो जाओ फिर हाँ कुछ कमूरी अचीचे पार्मिता मारा पिसी ठाना पिदो जाओ वो मुझे आ रहे हैं स्वामी शिव तो सब यह जोड़ना लोशन तो इंगले सिने में वो नो चलो सिने पिटे एम्यू पिटे तो कहाँ अरे मच्छत पे उठा रहे चेंगले वे तो यह ठा रहे सानो नारु विचेनारु ने चेठा अरु चेठा रहे कहाँ वे तो रु มีดาสุเฉยเนาะตะลองก้องนี่มาก้องมาโพลันเดียนี่เนี่ยลาพี่แล้วตุสิมาลาตุเฉ็บไปมั้ยဆိုပြီးတော့ลาပြီးတော့เสรณะอนันต์ลาเฉ็บไปเนี่ยดุติยาก็เลยชื่อไปแล้วลาเฉ็บไปแล้วเนี่ยไอ้ยောက်တော့ยะซอบยาเลยจั่วล่ะพี่นี้ก็มหาดุษสุรกองอนุเสียเนี่ยก็ ตุพยาโหตองยองนี่เนี่ยกั่นเลยมะล่ะโซบิ๊ดแกนี่ตุ๋ยฉะถ่าได้ทําไมเนี่ยไม่ก้าวเห็นเนาะงาพยาโหเป็ดตัวมั้ยนั้นเนาะเป็ดมั้ยโซบิ๊ดเบียนก็อตวยเนี่ยล่ะไอ้ยောက်เนี่ยอาคาจ้ะโหอ่ะฉิกกุกกะตัมมันมาหมอกดะตะจาไม่กูได้เส้นฉะถ่าโหลสุดาเนาะไอ้นี่มาตุฉะถ่าไล่เนี่ยฮะ บาริฉะถ่าลงโนบิญญีอ่ะจิเจนโนโอริผ่นปะไล่ได้ก่อนตะบิวลงม้วยจ่ายตัวเลยรู้สึกเนาะตัมมันปุคคุตัมมันปุคคุฉะเตะทําไมให้ไม่หุบดอกไปอะลงโกยะนะเต็นเนี่ยซวนๆให้นี่ผิดนี่ญีนั้นเนาะก็ฉะเตะอสาอาหารดอกอ่อมก้องสรเอาบิญญีได้ตองสุบตัวเอริบามหาดุฆะยัสสะพะยา อ๋อเมียนๆกั่นก้องลงอาจีเสรณากั่นลงอาจีนี่ด้วยจ้ะยัสสะพะยาโหสงกัดขึ้นย้ายไล่ตาเนี่ยเนาะสงกัดขึ้นย้ายไล่ลูกดีกุตุก้องผู้เนี่ยปิติต้องมนัตตะหาอลนจีมาทีนั้นตูหาสุตตนะกัปผู้ด้วยชุยทีๆจ่องเอาลงลงดิไอ้หลูเอาลงได้เฉยมา ตุเปมังขันပြီးတော့လောက်တာသူစေရနာဘလောက်ထက်တယ်ဆိုတာစဉ်းစားကြည့်စေရနာစွာအာသူစားမှုလောက်တာမဟုတ်ဘူးတန်ခါကိုဆုံးကပ်မယ်ဆိုရင်ရွေချက်တဲ့သူကြိုးစားကြိုးစားချွေးတိတိကြောင်းလုံးလုံးတယ်စေရနာထက်ထက်တန်တန်နဲ့ကြိုးစားသူဇနီးကလည်းပဲထို့တူပဲစေရနာထက်ထက်တန်တန်နဲ့ကြိုးစားနဲ့လုံးလုံး ยาลาได้ปิสิก็เลยเว้ยตรุลุกอาเนี่ยยาลาราผิดด้วยจ้ะโคลาราหมอบุเลยูลาราหมอบุตะแกกูเส้นๆเจเจเนาะยาลาได้ปิสิก็เลยตะมิยาตัฏฐะหลุขอมังกันเนี่ยนีละเนี่ยยาลาได้ปิสิเสรณาสรแล้วอลนจีมาอลุกาปุคคุณีเนี่ยฉิเป๋ซวยตรงโลกถั่วทันยัสสะพะยาหลุสรุ သူတို့လောက်ဝန်တာစရာကောင်းတဲ့အနေထားမျိုးပဲရှိတော့အဲ့ဒါနဲ့ဘာတို့ပိတ္တစုဝန်တာပိတ္တိကြီးကျယ်ဖြစ်ကြရသော်ဗျာလည်းပြန်ကြွသွားရဲ့သူတို့လုပ်တဲ့ကုသိုလ်ကောင်းမှုကံကောင်းလိုက်ခြင်းကတော့ကောင်းကင်ယံကယရနာမိုးတွေရွာချတယ်လို့ဆိုတာနော်အဲ့တော့ဒီနေ့ခင်မှာလည်းပဲ ไอ้หลุพยาเนี่ยแหละတွေ့มั้ยเสรณาแท้ๆตันๆแหละရှိมั้ยกูหลุได้ปิสิก็เลยแหละธรรมิยะลัตตะဖြစ်มั้ยဆိုရင်เนาะเสรณาโมยัวมาပါตลอดอารมณ์อ่ะไอ้เราแท้ๆเนี่ยอนิจจังอยู่ไม่ย้ายไหนหรอกဖြစ်ถ้าอย่างนั้นรู้ไม่เหมาะพอแล้วเราแท้ๆเนี่ยอโจไม่ไปได้ล่ะဖြစ်ทุกๆกูรู้ตะเนี่ยกูรู้ก้าวหมู่ เสรณากล้องมั้ยဆိုရင်กันก้าวมาတော့เตชาอလုံးทุกข์ลุเตหา
ဒီဘဝမှာအကျိုးပေးတယ်ထိထားတယ်မှာဝေဒနာကံလို့ခေါ်တယ်လူတိုင်းလူတိုင်းဟာကောင်းတာလုပ်လို့ဆိုးတာလုပ်လို့စေတနာထက်ထက်တန်တန်နဲ့လုပ်လို့ရှိရင်လုပ်တဲ့များဒီဟာဒီဘဝမှာအကျိုးပေးတယ်ဆိုတာဟာကိုယ်တွေးတွေ့ရှိနေကြတဲ့လူတွေရောများစွာရှိတယ်နော်ရောများစွာရှိမကောင်းမှုအကုသို့လုပ်တဲ့လူတွေအားလည်းဒီဘဝမှာပဲအကျိုးပေးခံရတာရှိတယ် လူတယောက်ဟာငက်တေကိုဖမ်းပြီးတော့ခြေတော့ကိုချိုးတဲ့လူတယောက်မသေးခင်ပဲခြေတော့ဖြတ်ခံရတယ်ကံကြမ္မာနဲ့ဆုံသွားတယ်ခြေတော့ပြတ်သေးတာမျိုးတွေဖြစ်တယ်ဒါဒီဘဝမှာလည်းပဲဖြစ်တာเนาะမကောင်းတဲ့အကုသို့ကြတော့ကောင်းတာလုပ်တဲ့ပုဂ္ဂိုလ်ဟာလည်းဒီဘဝမှာလည်းပဲသူ့ရဲ့စေရနာအကျိုးပေးပြီ ကောင်းကျိုးချမ်းသာတွေရတယ်အလုပ်အတိုင်းတွေစင်ပြေတယ်စီးပွားဥစ္စာတွေတိုးတက်တယ်ဆိုကောင်းကင်ဟာရှင်ဘိုးဝေဖို့မယွာပေမဲ့လို့ကောင်းကျိုးချမ်းသာတွေကိုရကြတယ်ဆိုတဲ့ပုဂ္ဂိုလ်တွေကတော့တာရကသိပ်ပြီးတော့မရှာပါဘူးရှိပြီပေါ့အေးဒါကြောင့်မို့ဒိဋ္ဌာဓမ္မဝေရဏိယဆိုမျက်မှောက်မှာအကျိုးခံစားရတဲ့ကံမျိုးဆိုကိုလုံးတဲ့ အထဲမှာရှိနေတဲ့ကုသိုလ်ပဲလုံးလုံးအကုသိုလ်ပဲလုံးလုံးလက်ရှိဘဝအကျိုးပေးမဲ့ကံပါလာပါအဲ့ဒီကံရဲ့အကျိုးကိုတော့ဒီဘဝမှာလူတိုင်းလူတိုင်းဟာအမှတ်တမဲ့နေလို့တွေ့ရှိခံစားကြရတာမျိုးရှိတတ်တယ်နော်အဲ့တော့မဟာဒုဒ္ဒုဇနီးမောင်နှံမိသားစုရဲ့အိမ်ဟာကောင်းငင်ရဲ့ရတနာမိုးရီရွာချလို့အိမ်လုံးပြည့်သွားတယ်လို့ဆို တာနဲ့သူဟာဒီယရနာတွေသူ့အိမ်မှာပြည့်နေတာဘုရင်ကြီးစီအကြောင်းကြားတော့ဘုရင်ကြီးကနန်းရင်ပြင်ကိုတည်ခိုင်းနေအောင်တည်ပြီးယရနာဘုံကိုပုံပြီးတော့ဒီမျိုးမှာဒီလိုသူလောက်ယရနာများတဲ့ပုဂ္ဂိုလ်ရှိသလားလူလူဆန္ဒခံယူတာသူတွေကမရှိပါဘူးဒါဖြင့်ဒီလူကိုတထေးရလူ အနှင်းသေးသလားအနှင်းသေးပါလေကဲချက်ချင်းမဲ့သူကအလုံးစင်းတဲ့လူတယောက်ဟာချက်ချင်းကောင်းကျိုးချမ်းသာရပြီတထေးရလူရပါအဲ့ဒီမှာနေစရာအိမ်ကကောင်းကောင်းမရှိလို့ချုံနေပိတ်ပေါင်းနေလွှမ်းမိုးနေတဲ့မြေကွက်ကြီးတစ်ခွက်ကိုသူတထေးနဲ့ထိုက်တန်တဲ့ကျင်ဝန်းနဲ့မြေကွက်ကြီးတစ်ခုကိုဘုရင်ကနေပြီအဲ့ဒီနေရာမှာနေဖို့ဆိုပြီးသူ့ပေးလိုက် စေရနာကောင်းတော့ကံကောင်းလိုက်တာချုံနေရှင်းတော့အဲ့ဒီချုံနေကမြေတိုးလိုက်တာနဲ့တပြိုင်တည်းရွှေအိုးတွေကနှက်ခမ်းချင်းထိပြီးတော့တူးလိုက်တိုင်းဟာရွှေအိုးတွေကြီးပဲတွေ့နေတယ်ဆိုတော့အကျိုးကိုလည်းပဲသူဟာရတယ်ဒါကြောင့်မို့သူဟာစင်ရသားဘဝကလွတ်မြောက်ပြီးတော့ချမ်းသာကြွယ်ဝတဲ့လူတယောက်ဖြစ်ရောက်ရှိပြီးကုသိုလ်ကောင်းမှုကိုရာသက်ပံပြုတည်တဲ့အခါမှာနတ်ပြည်ရောက်တဲ့လို့ဆိုတယ်အဲ့
ကောရဝဗျာလက်ထက်ရောက်တဲ့အခါမှာသူဟာတထေးသားဖြစ်ပြီးတော့ပဏိတသာမဏေကြီးဘဝနဲ့ပဲချွတ်တန်းဝင်သွားပဏိတသာမဏေဖြစ်နေချွတ်တန်းဝင်သွားပေါ့ဆောင်ခုနှစ်နှစ်ရွယ်မှာရဟန္တာဖြစ်သွားအဲ့တော့စေရနာကောင်းရင်ကံကောင်းတယ်လို့ဆိုတာအင်တမတတိထားရမယ်ချက်ဖြစ် ကိုယ်လုံးတဲ့အလုပ်တွေမှတ်သမျှစေရနာကောင်းကောင်းနဲ့လုပ်ဖို့လိုတယ်။မင်္ဂန်နဲ့စိတ်တွေသဘောထားတွေမင်္ဂန်နဲ့စေရနာအဲ့လှူတဲ့လူတွေဟာလှူတိုင်းစေရနာကောင်းသလားလို့ကိုယ့်ကိုယ်စစ်တမ်းထုတ်ချင်ကိုယ့်ရဲ့စေရနာဟာဘယ်လိုသဘောထားမလဲ။ကိုယ်ကကိုယ့်ကိုယ်ကောင်းမှုမလုပ်လို့ရှိရင်သူများပြစ်တင်မှကြောက်လို့လုပ်တဲ့လူ လုံးနိုင်ရဲ့တန်းနဲ့မလုပ်ဘူးဆိုရင်သူများပြစ်တင်မှကြောက်လို့လုပ်တဲ့လူလည်းရှိနာမည်ပေါ်ခြင်းလို့လုပ်တဲ့လူလည်းရှိအဲ့ဒါမျိုးကြတော့စေရနာကောင်းလို့ပြောလို့မရဘူးနော်လူမှာ intention လို့ခေါ်တယ်ရည်ရွယ်ချက်ကမျိုးမျိုးရှိတတ်တယ်
အဲ့ဒီရွေချက်ကောင်းမှုအမြဲတမ်းအရေးကြီးခုလိုကောင်းမှုလို့ရင်ရွေချက်ကောင်းရအောင်ကောင်းတဲ့ရွေချက်ဒီစေရနာကောင်းစေရနာကောင်းရင်ကံကောင်းမယ်ကံကောင်းလို့ရှိရင်အကျိုးပေးကောင်းတယ်လို့ဆိုဒါတော့အမြဲတမ်းအရေးကြီးတဲ့အချက်တစ်ခုဘုရားမသာဝင်သူတော်စင်နေနေနဲ့နှစ်စင်နဲ့အမြတ် မဟာဒုတ်တမိုင်းကြောင့်ကိုပြန်လန်တတိယတော့အဖြစ်မဟာဒုတ်မြတ်သဘိတ်စေရံမဲ့ဖောက်ပြီးတော့ကံကောင်းတဲ့ပုဂ္ဂိုလ်တွေရသော်ဘုရားရှုပ်ွားတော့တန်ဃာတော်တွေကိုဆွန့်ကပ်ခွင့်ရတယ်ဘုရားဘုရားကိုပူဇော်ခွင့်ရတယ်လို့ဆိုတာမြတ်သဘိတ်ပေါ့လို့ ရသော်ဘုရားကိုရုပ်ွားတော့မှာဆုံးကပ်ခွင့်ရပြီဆိုလို့ရှိရင်အဲ့ဒီပုဂ္ဂိုလ်ဟာအလွန်ကံကောင်းတယ်လို့ပြောရအောင်ရသော်ဘုရားဟောထားတဲ့တရားတွေရှိတယ်တကယ်တတ်တော်ထင်ရှားဘုရားကိုယေစုပြီးတော့နော်စိတ်ကိုဓာတ်ထုထားနိုင်မယ်ဆိုရင်အကျိုးတူတယ်လို့တော့မြတ်စွာဘုရားဟောထားတိတ်ထန်တေနေဟုတေစာပိတမေစိတ်တေတမံဖလံ တတော်ထင်ရှားမြတ်စွာဘုရားပြိဋိဘံသံသွားတဲ့မြတ်စွာဘုရားဆိုတော့ကိုကဘုရားပြိဋိဘံစံမှလူဖြစ်တယ်ဆိုပြိဋိဘံသံသွားတဲ့မြတ်စွာဘုရားအေးဘုရားတတော်ထင်ရှားရှိတော့ကတွေ့လျရတဲ့ပုဂ္ဂိုလ်တွေကဘုရားတတော်ရှိတဲ့အချိန်မှာဘုရားကိုတိုက်ရိုက်လှူပါအဲ့ဒီမှာ တတော်ထင်ရှားမြတ်စွာဘုရားကိုလှူရတာရဲ့မြတ်စွာဘုရားကိုယေရှုပြီးတော့ပြိဋိဘံဆံသွားပြီးတော့မှလှူရတာရဲ့အဲ့ဒီလှူရတဲ့အချက်နှစ်ခုမှာစိတ်ဓာတ်ကိုတူနိုင်အောင်တူအောင်ပြင်ထားမယ်ဆိုလို့ရှိရင်အကျိုးကြီးတူတယ်လို့ဆိုအဲ့တော့ကိုယ်ပေါ်မှာပဲစိတ်နေသဘောထားကိုပဲပြင်ရမှာဖြစ်တယ်အဲ့တော့များသမီးမဲပေါက်တဲ့ပုဂ္ဂိုလ် မိမိကိုယ်ကိုစိတ်ထဲမှာခံစားကြည့်အေးတစ်ချိန်တုန်းကကသဝဘုရားရဲ့လက်ထက်မှာကသဝမြတ်စွာဘုရားကသဘိတ်ပေးလိုက်လို့ရသွားတယ်မဟာတုတ်ကြီးကံကောင်းလိုက်တာဘုရားကိုဆုံးကပ်ခွင့်ရသွားတယ်ငါလည်းပဲသူ့နည်းသူပဲမြတ်စွာဘုရားကိုယေရှုပြီးတော့ဆုံးကပ်ခွင့်ရတယ်လို့ ကံကောင်းလို့ဆုံးကပ်ခွင့်ရတယ်လို့ဆိုပြီးတော့စိတ်အားတွေတက်ကြွပြီးတော့ပီတိဖြစ်မယ်ဆိုလို့ရှင်အကျိုးပေးတူညီတဲ့အကျိုးကိုရရှိမှာဖြစ်တယ်တူညီတဲ့အကျိုးမျိုးတူညီတဲ့အကျိုးဆိုတော့ဟောတူညီအောင်ထားရမယ်ဆိုတော့တူနိုင်သလားလို့ဆိုတဲ့အခါတူဝဲရတော့မလွယ်ဘူးပေါ့ တူဝဲရမလို့တူဝဲရမလို့ဒီအတွက်ကြောင့်ယရနာမိုးလဲရွာချင်မှရွာမှာပေါ့အဲ့လောက်ချင်နော်သို့တော့ကုသကံလေးစိတ်ထဲမှာကြည်နူးဝန္တာမှုတွေကုသနာမှာတူနန္ဒမြတူအောင်ကြိုးစားမယ်ဆိုလို့ရှိရင်ဒီကုသကံရဲ့အကျိုးတရားဟာအလဟတဖြစ်သွားမယ်နဲ့ကုသနာမှာကောင်းကျိုးချမ်းသာတွေပေးပါဖြစ်တယ် သစ္စာဘုရားကိုယ်တိုင်ကဟောထားတာရှိတယ်ပူဇာရဟေပူဇရတော်ဗုဒ္ဓေဝါယတိဝါတာဝကိပပင်္စသမတိကံတိတိဏတောကပလိတဖရာတို့ယဟန္တာတို့ပစ္စိကဘုရားတို့ဆိုတဲ့ပုဂ္ဂိုလ်တွေဟာတကယ်ကိုပူဇော်တိုက်တဲ့ပုဂ္ဂိုလ်တွေအဲ့တော့ပူဇော်တိုက်တဲ့ပုဂ္ဂိုလ်တွေကို တိုက်ရိုက်ပူဇော်ရတာပဲဖြစ်စေယေရှုပြီးတော့ပူဇော်ရတာပဲဖြစ်စေတဲ့။ဟုတ်။တပည့်တော်ကဖြစ်တဲ့ယဟန္တာတွေကိုပူဇော်ရတာပဲဖြစ်စေတဲ့။အဲ့ဒီပုဂ္ဂိုလ်တွေဟာဒီလိုပူဇော်တိုက်တဲ့အရေးချင်းရှိတဲ့ပုဂ္ဂိုလ်တွေကိုပူဇော်တဲ့ကုသိုလ်ကောင်းမှုရဲ့အတိုင်းအတာတစ်ခုရေတွက်လို့မရပါဘူးလို့မြတ်စွာဘုရားတရားဟော။ ဘာကြောင့်လို့ဆိုဘာကြောင့်ပူဇော်တိုက်တာရောဆိုလို့ရှိ
नहीं फूटे आकू डोपिए भाजा पूजो राइटो तेना तो का प्रेटी पपेसा तमा टेक तेना तो का प्रेट एरी पुकू न्यूरी मा ना सोरे अडुई ना हा सोरे अडुई ना अटा सोरे मायु ने अमें पपेसा तेरी किसी जा रे पपेसा सोरे तनियाू छठे नदे तना माना ठेठी कोया थारे खाना गो मोमा ना हालो तुरा तनाये अडुई ना लो तुरा ठेठी अडुई नदा लगे ना तो या सोई आप छे लो सोरा माना ये अडुई ना ये अडा लो सोलो सिनो ठेठी अडुई लो खो तना माना ठेठी अडुई रे ने ตุยนี่แหละปกุริยะสิทธะไม่สิ้นเจอผู้คนเอริไม่สิ้นเจอได้ปกุริโหลุยะตันยะได้เอริโหลมายื่นเนี่ยปัพเพสะอตุยริโหลจ่อลั่วต่อได้พระฤาษีปิสิกาพุทธาโหลยะหันตาปกุริโหลสีสุภิหลุแล้วมั้ยဆိုလို့ရှင်ជីมาหลานเนาะจุติยาหูยะได้เตนะตองกะปริติวิ အဲ့ဒီအတွေးတွေမရှိသည့်အတွက်ကြောင့်တောကဆိုတာဆိုရင်ကုဆိုတာသူတို့မှမရှိဘူးပရိဒေဝဒီအတွက်ငိုရရတာဆိုတာမရှိဘူးစိတ်နှလုံးဟာအေးချမ်းနေပေါ့တောကပရိဒေဝကိစ္စနဲ့နှလုံးသားပိုင်ရှင်တွေကိုလှူလိုက်ရတန်းလိုက်ရမယ်ဆိုရင်ဒီကုသိုလ်အမှန်ကြီးမားတဲ့ကုသိုလ်မျိုးတစ်မျိုးဖြစ်တယ်တဲ့တေတာတိတေပူဇေယတော်နိဗ္ဗုတ္တိအကုတော် ပြိနိဗ္ဗာန်သံသောလို့နိဗ္ဗာန်ဝေသံသောလို့ဘေးရခတ်တဲ့ငြိမ့်သွားတယ်ပြိနိဗ္ဗာန်ဆံဝင်ပြီဖြစ်တဲ့ဘုရားပိစေကဗုဒ္ဓရဟန္တာပုဂ္ဂိုလ်လှူလိုက်မယ်တန်းလိုက်မယ်ပူဇော်လိုက်မယ်ဆိုရင်နတ်သက်ကပုံညာသင်္ခါတုအိမိထမပိကေနစီဒီကုသိုလ်ကောင်းမှုဟာအတိုင်းအတာဒီကုသိုလ်ကောင်းမှုရဲ့အကျိုးတရားဟာ ဘလောက်အတိုင်းအတာဒီပေးမယ်လို့ဆိုတော့ရှင်တွဲလို့မရဘူးတဲ့ပင်လေတဲ့ကရေးကိုခတ်ပြီးတော့ဘဏ္ဍကာလံဆိုတာမပြောနိုင်လို့သလိုပဲအလိုများပြလာတဲ့ကုသိုလ်ကောင်းတွေကိုရရှိတယ်လို့မြတ်စွာဘုရားကဒီပူဇော်မှုနဲ့ပတ်သက်ပြီးတော့ကံကောင်းမှုကံရဲ့အကျိုးတရားနဲ့ပတ်သက်ပြီးတော့ထုတ်ဖို့ဟောကြားထားရှိတယ် ထုတ်ဖို့ဟောကြားထားရှိတယ်ဒါဟုတ်စေတနာကောင်းလို့ရှိရင်ကံကောင်းတယ်ကံကောင်းလို့ရှိရင်အကျိုးပေးကောင်းမယ်ဒီဘဝတွေမဟုတ်ဘူးဖြစ်လျက်ဘဝတွေမှာလည်းပဲအကျိုးပေးတွေကောင်းမယ်ကုသိုလ်ကောင်းမှုဆိုတာတစ်ခါလုံးလိုက်တာကနေပြီးတော့လူတယောက်ကတက်မှတ်သွားပြီနောက်ဆုံးနိဗ္ဗာန်ရသည့်ထီအောင်အကျိုးတရားဆိုတာဖြစ်ပေါ်တာရှေတုံးကဆိုလို့ရှိရင်ပုဂ္ဂိုလ်တယောက် ဖရာတဆုနဲ့ကျုံတဲ့အခါမှာပန်းလေးတစ်ပွင့်လှူပြီးတော့ခြေနှက်ဆရာကောင်းတဲ့ပီတိတွေနဲ့မိမိလှူလိုက်တဲ့ပန်းလေးတစ်ပွင့်အပေါ်မှာဒီကုသိုလ်ကောင်းမှုလေးအပေါ်မှာအလုံးကိုပီတိဖြစ်ပြီးတော့ဝန္တာဝမ်းမြဝန္တာဖြစ်နေတဲ့ကုသိုလ်စိတ်တွေတိုးပွားပြီးသိသွားတဲ့ပုဂ္ဂိုလ်တယောက်ဟာနောက်ဘဝတစ်ခုရောက်တဲ့အခါလဲကုသိုလ်တွေအဆက်ဆက်လုံးသည့်အတွက်ကြောင့် ပန်းတပွင့်လူရတဲ့ကုသိုလ်အခြေပြုပြီးတော့ကိုယ်စင်တဲ့ကမ္ဘာအပေပုံဆိုတာမရောက်ခဲ့ဘူးတိရိစ္ဆာန်ဘဝမရောက်ခဲ့ဘူးကြိတ်တာဘဝမရောက်ခဲ့ဘူးငရဲဆိုတာမရောက်ခဲ့ဘူးလူပြေရောက်လိုက်နတ်ပြေရောက်လိုက်လူပြေရောက်လိုက်နတ်ပြေရောက်လိုက်တယ်ဒီကုသိုလ်ကံကနေပြီးတော့ဆောင်းလျှောက်သွားဘယ်သူမှဆောင်းလျှောက်တာမဟုတ်ဘူးကုသိုလ်ကံကဆောင်းလျှောက်သွား အဲ့တော့ကုသိုလ်ကံကိုဓမ္မလို့ခေါ်တယ်ဓမ္မဆိုတာသူ့ကိုကျင့်သုံးတဲ့ပုဂ္ဂိုလ်ကိုအတ္တနံဓာရင်တိစတုတ္တုအပါယေတုအပဒမာနိကတ္တဝါဓာရေတိတိဓမ္မောဒီကုသိုလ်ဆိုတဲ့သဘာဝတရားသည်အဲ့ဒီမိမိဖြစ်ရာပုဂ္ဂိုလ်ကို
เบรอมาอเปบ่ไม่อยากอ๋อตัวซ้อๆท่าไล่ตอนเมื่อมาอาโกเสียก้องน่ะบ่เมื่อมาอาโกเสียก้องเอริลูกุตุเตียะเยซ้อนอ้าเนี่ยตัวหา 90เนี่ยกว่าอเปมลาได้อเปมมานอกซ้อมเฉยมานอกซ้อมเฉยมาดีกุตุโกกันโกเฉยปิ้วปิ๊ดแล้วสอบพยาเนี่ยตุ้ยลูกเตียะเดมาฮอดจาบิติสสารโกตีบิแล้วซ้อมมาไนบันเมมอปิ้วตัวยานะปกุติอ๋อผิดตัวเออกุตุกันตะคู่หาโกด้วยอเสร็จๆอเส้นพีอ๋อตัวลุบตัว ဒီဘုရားမှာကုသိုလ်ကောင်းမှုလုပ်လိုက်လို့ဒီကုသိုလ်ကံကြောင့်ကောင်းတဲ့ဘုရားရောက်တယ်။ရောက်သွားရင်အဲ့ဒီဘုရားမှာလည်းပဲကုသိုလ်ကောင်းမှုဆက်လုပ်တယ်။အဲ့ဒီကုသိုလ်ကံကြောင့်ကောင်းတဲ့ဘုရားရောက်တယ်။ရောက်တဲ့အခါကုသိုလ်ကောင်းမှုဆက်လုပ်တယ်။အဲ့ဒီလိုကုသိုလ်ကောင်းမှုအစဉ်အဆက်မပြတ်ပြုလုပ်သွားသည့်အတွက်ကြောင့်ထို့ပုဂ္ဂိုလ်စိတ်ကောင်းစေရနာကောင်းကြောင့်ကံကောင်းလို့အက
กุฎกัมมุสระอลนอากวยะเนนิธาမျိုးဖြစ်တယ်ရသော်ဘုရားသခင်ကိုရောမြတ်ကိုယ်တိုင်ကဟောဘုံဉ္စေပုရိတောကယိရာကယိရာနံပုဏ္ဏပုဏ္ဏတံမိစ္ဆနံကယိရာထာသူခောပုံညတာဥစေယောဘာလေးကိုမှတ်တမ်းထားပြီးတော့ဒီတိုင်းလိုက်တာပေါ်ဆောင်လို့တော့ ရသော်ဘုရားရဲ့အဆုံးအမတရားရှိချွာတီးပါးသေးဆိုတာဒီလိုအဆုံးအမစကားမျိုးကိုဆွလို့နေပေါ့နော်ဘုရားသာသနာစီရန်ဒိဋ္ဌိတူဘုရားသာသနာရှိချွာတီးပါးသေးဆိုတာအဆုံးအမလေးကိုပြောတာနော်ဘုရားအဆုံးအမနဲ့အဆုံးအမစကားတွေလိုက်နာမယ်ဆိုရင်လိုက်နာတဲ့ပုဂ္ဂိုလ်တဏ္ဍာမှာတီးတယ်လို့ဒီလိုခေါ်ရတယ်မလိုက်နာဘူးဆိုရင်လိုက်ဒီပုဂ္ဂိုလ်မှာသာသနာမတီးဘူးလို့ပြော သာသနာဆိုတာလူအပြင်မှာတည်တာမဟုတ်ဘူးပြောမယ်ဆိုလို့ရှိရင်ဖျားကြောင်းကံတွေကသာသနာမဟုတ်ဘူးသာသနာဆိုဒီမှာမြတ်စွာဘုရားရဲ့အဆုံးအမစကားတော်ဒီတာဒါအဲ့ဒီအဆုံးအမစကားတော်တွေကိုအကြောင်းပြုပြီးတော့လူကြတန်းကြလို့ဖျားတွေကြောင်းတွေကံတွေဖြစ်လာတာနော်သူတို့ကသာသနာမဟုတ်ဘူးသာသနာဆိုဒီမှာမြတ်စွာဘုရားရဲ့အဆုံးအမကြည့်မြတ်စွာဘုရားကကုသိုလ်နဲ့ပတ်သက်ပြီးဘယ်လိုဆုံးမလို့ ပုံညာစေပုရိတော်ကိရာတရဝတယောက်ဟာကုသိုလ်ကောင်းမှုလုပ်ပဲဆိုရင်လှုပ်လဲလှုပ်ပါပေါ့ကုသိုလ်ကောင်းမှုလုပ်ပါလုပ်ဝင်ဆိုလို့ရှိရင်ကိရာနံပုဏ္ဏပုဏ္ဏထထလှုပ်ဖြစ်အောင်လုပ်ပါအခုမဟာတုရသပိတ်စေရံမဲဆိုဒီကုသိုလ်ကောင်းမှု ထထလုံးထထလုံးကြအဲ့တော့ကုသိုလ်ကောင်းမှုလုပ်ရင်ထထလုံးပါတဲ့ယေရှုဗျာပုဏ္ဏပုဏ္ဏကိရာနံပုဏ္ဏပုဏ္ဏအဲ့ဒီကုသိုလ်ကောင်းမှုကိုအချင်းချင်းထထလုံးပါတံမိဆန္ဒံကိရာထလုံးချင်တဲ့ဆန္ဒကိုလည်းမွေးထားပါ ကုသိုလ်ကောင်းမှုတစ်ခုလှုပ်ထားပြီဆိုရင်လှုပ်ထလှုပ်ဖြစ်အောင်ကြိုးစားချင်းချင်းထထလှုပ်ဖြစ်အောင်ကြိုးစားလှုပ်ချင်တဲ့ဆန္ဒကိုလည်းပဲရင်ထဲမှာရှင်းတန်းနေအောင်ထားဘာကြောင့်ဒီလိုတိုက်တွန်းရတယ်လဲဆိုရင်သူခေါ်ပုံညတ္တဥစ္စယောပုံညတ္တကုသိုလ်ကောင်းမှုဥစ္စယောမိမိတဏ္ဍာမှာတိုးတက်များပြားလာခြင်းဒီသူခေါ်ချမ်းသာဒုက္ခရချင်းအကြောင်းပဲဖြစ်တယ်လောကလူတွေကချမ်းသာခြင်းနဲ့ သို့သောအကုသိုလ်တွေရင်ထဲမြားလာပြီဆိုရင်တော့ဆင်းရဲမှာပဲသိချာကုသိုလ်တွေရင်ထဲနှလုံးထဲမှာမြားလာပြီဆိုမှအချမ်းသာမှာဖြစ်တယ်ဒါကြောင့်မို့မြတ်စွာဘုရားရဲ့အဆုံးအမတရားတော်တွေကိုလုံးတဲ့ကုသိုလ်ကောင်းမှုသည်စေရနာမှန်မှန်နဲ့စေရနာထက်ထက်တန်တန်နဲ့စေရနာကောင်းကောင်းနဲ့ပြုလို့ခြင်းအဖြစ်ကံကောင်းမှာဖြစ်တယ်ကံကောင်းလို့ရှိရင်အကျိုးပေးကောင်းမှာဖြစ်တယ်
Ajuvi kong bu kang kong bu, ajuvi kong ong kang kong bu lure, kang kong bu dret sirna kong bu lure sura li. Kwinze ni ne matavi. Yagoraya soma u yinema matalu kudu kong bu. Sinse mebya, mimiru tanama pshipwa ong, joza ato nanyama sikondari.